ዳላ ዲብ ህሌኩም ሰላመትነ ትከበቶ ሓይሳም ወሓይሳት መታቅብላትና፣ እግል ዮም ዱሉይ ለዐለ አክባር እግል እቀድም እግልኩም ቱ። ከእሰልፍ ለርእሱ እግል እቀድም እግልኩም። ልኡክ ኤረትርያ ዲብ ዛምብያ እተ ገብአ 41 ንዙም ወዕለ መክምማይት መክተብ ጎማት ውዘራእ እትሓድ አፍሪቀ ሻረካ። ኩልየት ሀንደሰት ቴክኖሎጂ 360 ደረሳያ አድሐረት። ዲብ 35ይት ደውረት ክድመት ወጠን ለሻርኮ ደረሳ አቅሊም ምግብ ዮም በገሰው። ስዑድያ ወአሜሪካ ዲብ ለትፈናተ መጃላት ሸራከት እግል ለአተፍቃ ክምሰል እግል ልትዓወና አተፈቀያ። እስራኤል ዲብ ቅጣዕ ቃዛ ገብእ ለሀለ መዐሳክር ሐረከት ሐማስ ህጁማት ወዴት ዲቡ። መትዐዳይት ሕኩመት ጫድ ህድግ ወጠኒ እግል ትውዴ ክምሰልቱ አትአመረት። አርእስ አክባር ታብዖ ጸንሐኩም፣ አዜ ህዬ ዲብ ተፋሲል አክባር እግል ንትዐዴ ቱ። እብ መትብባይት ቃድያት ሰፋረት ኤረትርያ ዲብ ኢትዮጵያ ወሳብት ልኡክ እትሓድ አፍሪቃ ወመፈወድ እቅትሳድ ዲብ አፍሪቅያ ሰይድ ቢንያም በርሄ ላልትመላሕ ልኡክ ኤረትርያ ዲብ ዮም 14 ወ15 ጁላይ ዲብ ሉሳካ ዛምብያ ዲብ ገብአ 14ይ ንዙም ወዕለ መትምማይ መክተብ ጎማት ውዘራእ እትሓድ አፍሪቃ ሻረካ። ለወዕለ እብ መጆብ ሓድረት ሓለት መጋብሀት አፍሪቃ ሐል እግል ለምጽእ ለቀድር ቀድያት ለሀለ ፊራሮ፣ እት መጃል ዓፍየት ዓብዮት፣ ፈዓልየት መርከዝ መራቀበት ሕማማት እት አፍሪቃ፣ አሰሶት መአሰሳት አድውየት አፍሪቃ፣ መታብዐት አርዛቅ ማልየት ናይ ከርስ ወናይ በረ፣ ፊራሮ ዲብ ብንየት ተሕትየት፣ አትሐሶሳይ እቅትሳድ፣ ደማነት ቅዛ ለቡ ነበሪት፣ ክምሰልሁመ ዲብ መዓወነት ቀር አፍሪቃ ወክፍለ ሽቅል ሀድጋ። ለወዕለ እብ ተውሳክ እት ሰለስ እግደ ክፋላት እትሓድ አፍሪቃ ለከድሞ ከፈፍል ሐራ። ልኡክ ኤረትርያ ለአከስስ ቀድያት ወመብደእ ኤረትርያ ለወዴሕ ሸሬሕ ፋይሕ ቀደመ። ወዕለ መትምማይ መሕበር ጎማት ውዘራእ እትሓድ አፍሪቅያ ዲብ ደንጎባ ዲብ 41ይ እጅትማዕ ናይላ ሰነት መዓወነት ዲብ ፍንጌ መፈወድ እትሓድ አፍሪቅያ ክምሰልሁመ ናይ መንጠቀት እጅትማዓት እቅትሳድ ወአብሳር ሜርሒቱ እበ ከስስ ሕልፍ አዋጅ ዲቡ ህድግ ክምሰል ወዳ ቀራራት ሓለፈ። ኩልያት ሀንደሰት ወቴክኖሎጂ ኤረትርያ 360 ደረሳይ እብ ዲግሪ ወዲፕሎማ አድሐረት። ተፋሲሉ ምን ሙሰ መሐመድ አድም ታብዑ። ኩልየት ሀንደሰት ወተክኖሎጂ ማይ ነፍሒ ዮም 16 ጁላይ፣ 15ይት መረታ እብ ገበይ ሸበከት ሐብሬ ዲበ ወዴተ ዓደት መድሐራት 122 አዋልድ አንሳት ለልትረከበ ቶም፣ 360 ደረሰ እብ ዲግሪ ወዲፕሎማ አድሐረት። እብ ሕድድት መሻረከት ዲብ ቃዐት ለኩልየት እተ ለገብአ በርናምጅ መድሐራት፣ እብ ደረጀት ዲግሪ ለአድሐረው 30 እብ ሀንደሰት ዕሉም ኮምፒተር፣ 23 እብ ሀንደሰት መካኒክ፣ 18 እብ ሀንደሰት መደንየት፣ 17 እብ ሀንደሰት ከሚካላት፣ 17 እብ ሀንደሰት በሐር፣ 15 እብ ሀንደሰት ሜርሒት መዓድን፣ 14 እብ ሀንደሰት ተዕዲን፣ 15 እብ ሀንደሰት ካህረበት ወኤለትሮኒክስ፣ እብ ዓመት 139 ቶም። እምበል እሊ፣ 29 እብ ተክኖሎጂ መቶራት፣ 28 እብ ተክኖሎጂ ሀንደሰት ወቀየሶት ተክጢጥ፣ 26 እብ ተክኖሎጂ ኤለክትሮንያት፣ 24 እብ ተክኖሎጂ ብናእ፣ 22 እብ ተክኖሎጂ ፈዓልየት ኮምፒተር፣ 21 እብ ተክኖሎጂ ተዕዲን፣ 19 እብ ተክኖሎጂ ሐርስ፣ 18 እብ ተክኖሎጂ ኮምፒተር ወመትጻባጥ ሸበካት፣ 18 እብ ኤለክትሮንያት ተክኖሎጂ፣ ወ16 እብ ተክኖሎጂ አላት አብረዶት፣ እብ ዓመት 221 እብ ዲፕሎማ አድሐረው። ዐሚድ ኩልየት ሀንደሰት ወተክኖሎጂ ዶክቶር ካሕሳይ ንጉሴ እተ ለቀደመዩ ሸሬሕ፣ ለኩልየት ምን ሰነት 2008 ዲብ መጃላት ብዙሕ እቅትሳድ ወጠን ተረት ዐባይ ለቀደመው ሰብ መቅደረት እንዴ አድረሰት፣ እግል ተአድሕር ሰበት ቀድረት፣ ናይ እለ ሰነት እንዴ ትወሰከው እቶም፣ አስክ እለ 6458 ደረሰ ክምሰል አድሐረት ሸርሐ። ዶክቶር ካሕሳይ እንዴ አትላ፣ መቅደረት መደረሲን ኩልየት እግል ወቀሎት እት ወክድ ወክድ እበ ለልትረከብ አብካት፣ ዲብ እሊ ወክድ እሊ ስስ ነፈር ዲብ ለትፈናተየ ድወል ናይ ዶክቶሬት በክት ድራሰት እንዴ ተሀየበዮም፣ ዲብ መዳላይ ክምሰል ህለው ወድሐ። ወኪል ለአድሐረው ደረሰ እብ ጀህቱ፣ ገሽለት ኮቪድ 19 ወመታክል ብዞሕ እንደ ተዐደው፣ ዲብ እለ ደረጀት እለ እግል ልብጽሖ ለኢልትሐለል ጅህድ ለወደው ሐቆለ ሐመዳ፣ ባጽሓመ ለህለው ደረጀት ናይ ደንጎበ ክምሰል ኢኮን ሐቆለ አፍሀማ፣ እብ ቅራአት ወእብ ፍዕል እግል ልጠውሩ ወእግል ሸዕቦም ወሕኩመቶም እግል ልክደሞ ሽቅል ትሩድ ልትጸበሮም ክምሰል ሀለ አፍሀማ። ዲብ ደንጎባ ንቃጥ ውቁል ለአምጸው ደረሳ ለልትሀየብ ጀዋእዝ ወአውራቅ ሸሃዳት እግል መስኡሊን አፍራዕቶም ተሀየባ። ዲብ ሰነት 2004 ዲብ ሐንቴ ኢንስቲትዩት ተክኖሎጂ ኤሪትርያ ለተአሰሰት ኩልየት ሀንደሰት ወተክኖሎጂ ማይ ነፍሒ፣ ምን ወርሕ አጎስት ናይ ሰነት 2008 አርወሐተ እንደ ቀድረት ከደማት ተህይብ ህሌት። ዲብ 35ይት ደውረት ክድመት ወጠን ለሻርኮ ደረሰ አቅሊም ምግብ ዮም እስክ ሳወ ትበገሰው። ተፋሲሉ ምን መንሱር ዐስማን እግል ልተላሌ ቱ። ዲብ ሰነት ድራሰት 2021 2022 ናይ 11 ፈስል ድራሰቶም ታብዖ ለጸንሐው ወለሐልፈው ደረሰ አቅሊም ምግብ፣ ናይ 12 ፈስል ድራሰቶም እግል ለአትምሞ፣ ወዲብ 35ይት ደውረት ክድመት ወጠን ዋጅቦም እግል ለአትምሞ፣ ዮም 16 ጁላይ አስክ ሳወ ትበገሰው። እሎም ዲብ ክልኤ ውካን ለልትበገሶ ደረሰ፣ ናይ 21 መዳርስ ካልኣይት ደረጀት ክምቶም፣ ዲብ ፈርዕ ውዛረት ተዕሊም አቅሊም ምግብ መስኡል ውሕደት መታብዐት መዳርስ ካልኣይት ደረጀት አሰይድ ዮሃንስ ሰለሙን ሐበረ። ደረሳ ምን መዳርሶም ዲብ ትበገሰው ዲቡ ወቅት እተ ሀበወ ሐብሬ፣ ዲብ መድረሰት ዋርሳይ ይከአሎ እተ ጸንሖ ዲበ ሐተ ሰነት ድራሰቶም እብ ዋጅብ እግል ልታብዖ ወዋጅቦም ወጠኒ እግል ለአትምሞ መዳላዮም እትሙማም ክም ህለው ሐቆለ ሸርሐው፣ ክምሰለ ቀደሞም ለዐለ ደውራት ባቅዓም ወመጃግረት እግል ልግብኦ ክም ልጅህዶ አከደው። ዋልዴን እብ ጀሀቶም፣ ውላዶም ዲብ መድረሰቶም እግል ልንጅሖ ወድሙናም ወዌርሰት እማነት እግል ልግብኦ፣ እብ ፈዛዐት እት ለአዳልዎም ክም ጸንሐው ሐቆለ ሸርሐው፣ እብ ኩሉ ጀዋንቦም ዕዉታም እንደ ገብአው እግል ለአቅብሎ ሰእየቶም ሸርሐው። መስኡል ፈርዕ ውዛረት ተዕሊም አቅሊም ምግብ መምህር በላይ ሀብተጋብር ወናይ ዶሉ መስኡል ሸሪከት መዋሰላት ሐራት አሰይድ ንጉሴ ገብረእዝጊያብሄር እብ ጀሀቶም፣ እግለ ሰፈር እበ ከስስ መዳላይ ካፊ ክም ገብአ ሐበረው። ካልኣይ ውካን ደረሰ አቅሊም ምግብ ዲበ ትመጽእ ረቡዕ 20 ጁላይ ክም ልትበገሶ እሙር ህላ። እሊ ክእነ ዲብ እንቱ፣ ደረሰ አቃሊም ጋሽ በርካ፣ ቅብለት በሐር ቀየሕ ወዐንሰባ እት ዮም 12 ጁላይ ልትበገሶ እት ህለው፣ ደረሰ አቅሊም ግብለት በሐር ቀየሕ እት ዮም 20 ጁላይ፣ ደረሰ አቅሊም ግብለት ህዬ እት ዮም 24 ጁላይ እግል ልትበገሶ ክምቶም ወካይል ኤሬና ሐበረው። አዜ ህዬ ዲብ አምዕላይ ተቅሪር ሐብሬ ውዛረት ዓፍየት ምን ንትዐዴ፣ ዮም ዲብ መራክዝ ፍሑስ አቅሊም ምግብ እበ ለገብአ ናይ ለቦራቶሪ ፍሑሳት ሰለስ መዋጥን ኮሮና ቫይረስ ክም ረክበዮም ተአከደ። ህቶም ህዬ ዎሮት ምን ምግብ መዲነት፣ ኦሮት ምን ከረን፣ ኦሮት ህዬ ምን ግንዳዕ ቶም። እሊ ክእነ ዲብ እንቶም፣ ኮሮና ቫይረስ እንዴ ጸንሐ ዲቦም፣ ዲብ እስብዳልያት አቅሊም ምግብ መራዐየት ሕክምና ትገብእ እግሎም ለጸንሐት ክልኦት መዋጥን እንዴ ሐየው ሱርሓም ህለው። እብ አሳስ እሊ፣ ዓም ዐዳድላ ኮሮና ቫይረስ ለሐመው መዋጥኒን አስክ እላ 9864 ባጽሕ ሀላ። 9703 ምን እሎም እንዴ ሐየው ለትሳርሐው፣ 103 ለትወፈው፣ 53 ህዬ ልሳዕ ዲብ እስብዳልያት መራዐያት ሕክምና ገብእ እግሎም ለህሌት ቶም። ውዛረት ዓፍየት፣ 16 ጁላይ ሰነት 2022። ፈርዕ መሕበር መትበርዓት ደም እብ ምራድ ኖስ አቅሊም ምግብ ዲብ መትበርዖት ደም እብ ምራድ ኖስ ለሀለ አምር ወፈዛዐት እግል ዓበዮት ለአሰዴ ህድግ፣ እት ዮም 14 ጁላይ ዲብ መዲነት መንደፈራ ወዳ። እተ መስኡሊን አፍርዓት እዳረት አቅሊም፣ አፍርዓት ውዛራት፣ አንፋር መጅልስ ጀብሀት ሸዕብየት እግል ዲሞቅራጥየት ወዐዳለት፣ መሓብር ወጠን ወብዕዳት መአሰሳት ለሻረከው ዲብ ህድግ፣ በዐል መቅደረት ሕክምና አጀኒት ዶክተር ሳምሶም አባይ ተ አህምየት ደም ወመትበርዖት ደም እባ ከስስ ዲበ ለሀበዩ አምር ዲቡ ለአተንከበ ሸሬሕ፣ ዲብ ወራታት ከደማት ሕክምና ዲብ አዳለዮት ካፊ ደማነት ለቡ ደም አውለውየት ክምሰል ትትሀየቡ ሐበራ። ደም እት ዕዳጋ ለኢልትረከብ፣ ለኢልትዘቤ፣ ለኢልትበደል፣ ምስል ተጠውር እዲናማ ለኢልትሸቄ፣ ምን ሚን አደም ሌጠ ለልትረከብ ናይ አርወሐት ደማነት ቱ ለቤለ ዶክተር ሳምሶን፣ ምጅተማዕ እብ ዓመት ሸባባት ህዬ ፍንቱይ እባ ልትበደል ደም ለኢትትበደል አርወሐት እግል አንገፎት እት መትበርዖት ደም እብ ምራድ ኖሶም እግል ልሻርኮ አትፋቀዳ። እት ወክድ ዕምስና ወወሊድ ደም ለልትከዔ ምነን እማት፣ ወቅቶም እንዴ ኢተምም ለልትወለዶ አጀኒት፣ ነድ፣ ብቆት ወብዕድ ሕማማት ደም ክምሰል ለአትሐዜ እንዴ ሸርሐ ህዬ፣ ዲብ አቅሊም ግብለት ዲበ ምዴርያት መንደፈራ፣ ደቀምሐሬ፣ ዐዲ ቀይሕ፣ ሰንዓፈ ወዐዲ ኳለ ንቃጥ መትበርዖት ደም ሰበት ሀላ፣ መዋጥኒን ዲብ ረዘቆት ጽባጥ ባንከ ደም እብ ፈዛዐት እግል ልሻርኮ ትፋና። አሚን ዓም ፈሬዕ መሕበር መትበርዓት ደም እብ ምራድ ኖስ ዲብ አቅሊም ግብለት አሰይድ አብርሃም ዮሃንስ እብ ጀህቱ፣ መሕበር ባጽሐ ለሀለ ደረጀት ለሳድፍ መታክል ወናይለ መጽእ በራምጅ ሐቆለ ሸርሐ፣ እት ምዴርያት ሰንዓፈ ሰገነይቲ ወእምኒ ሐይለ አፍርዓት እግል አሰሶት መዳላይ ጋብእ ክምሰል ሀላ ወድሐ። ዲብ መዳርስ ወአሸቃል ሕኩመት ሕዱድ ለአጸንሐ መትበርዖት ደም አሳስ ሙጅተማዕ እግል አጽበጦቱ መትበጋስ ጋብእ ክምሰል ሀላመ ሐበረ። ፈርዕ መሕበር መትበርዓት ደም እብ ምራድ ኖስ አቅሊም ምግብ ዲብ ሰነት 2013 ለተአሰሰ። ከሓይሳም ወሓይሳት መተቅብለትና፣ አዜ ህዬ ዲብ አክባር ካርጅ እግል ንትዓዴ ብኩም ቱ ሐቆላ መትዓደይት ሙሲቀት። ስዑድያ ወአሜሪካ ዲብ ለትፈናተ መጃላት ናይ ሸራከት እትፋቅያት ፈረመያ። ክልኢተን ለድወል እሊ መጃል ጣቀት፣ እትሳላት ወፍሑስ ፍጥር ዓፍየት ለከምክም 18 እትፋቅያት ናይ ሸራከት ለፈረመያ፣ ርኢስ አሜሪካ ጆ ባይደን ዲብ ዮም 15 ጁላይ ምስል ዌርሳይ ዐራት ስዑድያ መሐመድ ቢን ሰልማን ለልትረከብ ዲቦም ውቁላም ሰብ መዝ ናይለ ደውለት ዲብ መዲነት ሪያድ እተ ወደዩ ህድግ ቱ። ስዑድያ ወአሜሪካ እምበል እሊ፣ ዐዳገ አዲነ ዲብ መጃል ጣቀት እግል አስበቶት እብ ሕበር እግል ልሽቀያ አተፈቀያ። እትሊ ፋግር ለሀላ ናይ ሕበር ሸሬሕ ሰሑፊ፣ ዲብ ሐጪር ወረዪም ሓላት ዐዳገ አዲነ ጣቀት ዲብ ትሉሉይ ጎማት እግል ልትጋመያ ክምሰል ህለይት እግለን፣ ክምሰል እስትራተጅየት መሻረከት ዲብ ቀድየት መትበዳል ሓለት ጀው ወተጅዲድ ጣቀት እብ ሕበር እግል ልክደማ ክምሰል ትፋሀመያ ተሐበረ። ሕኩመት አሜሪካ ቀላየት ዐውል ብትሮል ዲብ አንቀሶት ወሀጎጋይ እቅትሳድ ስዑድያ ዲቡ ለልትረከብ በዲል መነዘማት መፍርየት ወሸሪካት በህለት ኦፔክ፣ ዐዳድላ ዲብ ዐዳገ አዲነ ለቀድማሁ ብትሮል እግል ልወስካ ጠለበን ቀድማ። እስራኤል ህጁማት ሚሳይል ዲብ ቅጣዕ ቃዛ ዲብ ዮም 16 ጁላይ ጽብሕ ምድር እባ ወዴቱ ህጁማት ናይ ሐረከት ሐማስ ህጁማት ሚሳይል ወዴት። ለምስዳር በሊስ ናይላ ምንላ ቅጣዕ ቃዛ ለነድአ ህጁማት ሳሩክ ክምሰልቱ ውዛረት ድፋዕ እስራኤል ሕብርት ህሌት። እበ ህጁማት ወበሊሱ ህጁም ዲብ አዳም እብላ ጀሬት መደረት አስክ እለ ለፈግረ ሐብሬ ምንመ አለቡ፣ ዲብ መምተለካት ወብንየት ተሕትየት ደማር ክምሰል ጀሬት ላኪን ልሻረሕ ሀላ። እሊ ህጁም ወበሊስ ህጁም ርኢስ አሜሪካ ጆ ባይደን ዲብ እስራኤል ወእዳረት ፈለስጢን ለወደያ ዝያረት እንዴ አትመማ፣ አስክ ስዑድያ ሐቆለ አተጅሀ ሐቆ ሑድ ሳዖታት ቱ ለጀራ። እብሊ ህዬ፣ ርኢስ ባይደን ዲብላ መንጠቀት መስኩበት እግል አምጽኦት ለአመማ ክምሰልቱ ለአሸርሐያ ዝያረቱ፣ እብ ፍዕል ለተአመጽአ ነቲጀት ለህሌት ክም ኢትመስል መሐልሊን ናይለ መንጠቀት ጌማም ለሀይቦ ህለው። ዲብ ክፍለት ሰነት 2021 እት ፍንጌ ዴሽ እስራኤል ወሙሰልሒን ውላድ ፈለስጢን እበ ገብአ ሐርብ ስላሕ፣ ምን ክልኢቱ ለጅሃት ዝያድ 250 ነፈር ክምሰል ቀተለው ልዘከር። መትዐደይት ሕኩመት ጫድ፣ ክም ክፋል ናይላ ሕርያን እግል ልግባእ ለአቴቱ ገለድ ምን ለመጽእ ወሬሕ ኦገስት ለአነብት ህድግ ወጠን ክምሰል ወዴ አትአመረት። ለስሉሓም ሐሽምት ወመትቃውመት ለሻርኮ ዲብ ህድግ ዎሮት ምስዳር ናይላ እግል ልግባእ ልትሐዘ ለሀለ ሕርያን ክምሰልቱ መትዐደይት ሕኩመት ጫድ ሸርሐት። ርኢስ ጫድ ለዐላ እድሪስ ደብዒ፣ ዲብላ ሐልፈት ሰነት ዲብ ቅብለታይ እንክር ናይላ ደውለት ድድ ስሉሓም ቅዋት ዲብላ ገብእ ለዐለ ሐርብ ሐቆ ለአትቀተላ፣ ጫድ ዲብላ ሐልፈ 18 ወሬሕ ወልዱ ጀነራል መሐመድ እድሪስ ደብዒ እብላ መርሑ ቤት ጎማት ዐስከርየት ትትመራሕ ክምሰል ህሌት ለልትአመር ቱ። ሕኩመት ጫድ ዲብላ ደውለት እግል ሰኖታት ለአተላለ ሐርብ፣ እብ ገበይ ህድግ ዲፕሎማሲ ሐል እግል ልርከብ፣ ምስል ቅዋት መትቃውመትላ ደውለት ዲባ አዳውሐ ቀጠር ትሉሉይ እጅትማዓት ምንመ ወዴት፣ ለአትበጽሐ እትፋቅ ክምሰል ኢሀላ ልትሐበር። እሊ እግል ልግባእ ስታት ጋብእ እግሉ ለሀለ ህድግ ወጠኒ ለሀለ ፈርግ እንዴ ጨባ፣ ለደውለት ዲብ መደት ሐጫር ሕርያን ወጠኒ እግል ትውዴ ክምሰል ትስኤ መሐልሊን ናይ ስያሰት ሰእየቶም ሸርሖ ህለው። ካገድም ሓይሳም ወሓይሳት መታቅብለትና ለእግል ዮም ዱሉይ ዐለ አክባር እንዴ ኢነአተምም፣ አርእስ አክባር እግል እድገም እግልኩም። ልኡክ ኤረትርያ፣ ዐፍወን። ኩልየት ሀንደሰት ቴክኖሎጂ ደረሳሀ አድሐረት። ዲብ 35ይት ደውረት ክድመት ወጠን ለሻርኮ ደረሳ ናይ አቅሊም ምግብ ዮም በገሰው። ስዑድያ ወአሜሪካ ዲብ ለትፈናተ መጃላት ናይ ሸራከት እትፋቅየት ፈረመያ። እስራኤል ዲብ ቅጣዕ ቃዛ ለሀለ መዐሳክር ሐረከት ሐማስ ዲብ ህጁማት ወዴት። መትዐደይት ሕኩመት ጫድ ህድግ ወጠን እግል ልግባእ ክምሰልቱ ሐበረት። ካገድም ሓይሳም ወሓይሳት መታቅብለትና ለእግል ዮም ምስል ዲልወይ ዐለ አክባር ትላትመማም ህሌና። ደሐን ሜው።